རང་སྐྱོང་ཚོགས་པའི་ནང་ན་ངའི་གྲོགས་པ་ཉེ་རང་དེ་ནས་ཡུལ་ལྗོངས་སི་སྤྱི་འཐུས་ཀ་ཇ་བེད་སྐུ་མདུན། ར་ནི་ཡི་ནམ་བར་དར་ཨ་ནེ་ལེ་ཤེ་མ་ལེ་སྐུ་མདུན། བུ་ལོག་ཌི་ཝེ་ལོབ་མེན་ཊ་ཀའུན་སིལ་ཅེར་མེན་ཨ་ཞང་ལེ། ལ་དྭགས་ནང་པའི་ཚོགས་འདུ་སི་ཡུ་ཐི་པི་རི་པྲེ་སི་ཌེན་ཊ་རྡོ་རྗེ་རྣམ་རྒྱལ་སྐུ་མདུན། ཀ་རིག་འཛིན་ལེ་སི་པྲིང་ཌེལ་པབ་ལིག་སི་ཀུལ་ལི་དེ་ནས་པྲིན་སི་པལ་ནང་པ་ཀེ་ཀ་ཙམ་ཞིག་བཞུགས་ཏེ་ཡོད་ན། དམིགས་བསལ་ལེ་དེ་ནས་ཞ་བ་ཁ་མུལ་བའི་དེ་ཡུལ་ལྗོངས་སི་དེ་ནས་ཕ་མ་ལྷན་རྒྱས་སི་ཊུ་ཌེན་ཊ་ལྷན་རྒྱས་སི་ཀོ་མུ་ནི་ཊི་ཨ་སིས་ཊེན་ཊ་ཊི་ཅར་ཚང་ཁོ་ཡང་སུ་ཞིག་གི་བཞུགས་ཏེ་ན་ཚང་མ་ཇུ་ཞུན། དེ་ནས་མི་ཌི་ཡ་པ་ཡང་ཚང་མ་དག་ས་ས་ངེ་ས་ང་ལ་མ་ཞིབ་ཞིབ་ས་ཚལ་དང་མཉམ་པོ་དེ་ནས་ང་དང་ཚང་མ་ཨི་ཀ་ཅི་ཡ་འཛོམས་ཏེ་ནས་ཟ་ཀ་ནས་སྐོར་ལ་ཞུ་བ་ཟ། ཡོན་ཏན་པོ་ཨི་ཙམ་ཅིག་དེ་ནས་ཨ་ཟུག་ཞིག་ནོག་གོ་སྡོམ་ཅན་ཅིག་དེ་ན་ཡོན་ཏན་པོ་ཁག་ཅན་བསམ་སྟེ་ང་ཞ་ཨི་ཀ་ཡོངས་ཏེ་ན་ལ་ཅ་ཨི་ཁོ་རང་མི་10ཡོད་འགྲོ་20ཡོད་འགྲོ་ན་10ཡོད་འགྲོ། ཨིན་ནའང་དེ་ཉེ་ཞ་ཀའུན་སེ་ལར་སྐུ་མདུན་ལ་ཁྱོད་ཅེས་པོ་དེ་ནས་ང་ཞ་ཨི་ཀ་ཡོང་ཅེས་པོ་དོན་དག་པོ་དེ་ན་ཨིན་ནོག་དེ་ཡོན་ཏན་པོ་ཙམ་ཞིག་ཁག་ཅན་ཨིན་ནོག་དེ་བོ་སང་ཁག་ཆེ་དེ་ནས་དག་ས་ཡི་བོན་པོ་དེ་ཙམ་ཞུ་མཁན་པོ། ཀ་པི་ནང་གི་ལ་ཅི་ད་ཉེ་ཞ་རང་ཡུལ་ལྗོངས་སི་ཡོན་ཏན་ཅིག་གི་ཞག་དེ་རིང་ཨི་ཙམ་ཞིག་དེ་ནས་ཀོ་མུ་ནི་ཊི་ལེ་ཝེལ་ཀ་དེ་ནས་ཁོང་ཡི་རོགས་རམ་པོ་དེ་ན་སལ་ཏེ་ནོག་དེ་ནས་ཀོ་རི་ཡའི་ནང་ལ་དེ་ནས་ཁོང་བོན་བུ་དི་ཛམ་ནང་དེ་ནས་ཧ་ནུ་རན་མུ་མེན་ཊ་ཟེར་མཁན་དེ་ནས་ཁོང་ནས་མ་ཚོགས་པ་ཆེན་མོ་ཞིག་ཀྱང་ཀའོ་ནས་དེ་ནས་ཌོ་ནར་གུན་ཀོན་ཊི་རི་བིའུ་ཊར་གུན་ཁོང་གུན་ནས་དེ་ནས་པེ་ནེ་སལ་ཏེ་རོགས་བཏང་སྟེ་ལ་དྭགས་སི་ཡུལ་ལྗོངས་པོ་ཁྱེར་ན་ང་དང་ལ་དྭགས་པོ་ཁྱེར་ན་དེ་ནས་འཛམ་གླིང་ནང་ལ་མ་ཡང་གཞན་དང་མི་འདྲ་བ་ཞིག་དེ་ནས་ང་དང་ཡུལ་ལྗོངས་ཤིག་ནོག་ཀའོ་ནང་ལ་ལོ་མང་པོ་ནས་ཕར་ལ་དེ་ནས་བོན་བུ་དི་ཛམ་ཟེར་མཁན་སོ་སའི་ཊི་ཆེ་རི་ཊེ་བལ་ཊ་རས་ཊ་གུན་ནས་ལེ་ནང་ལ་དེ་ནས་མ་ཧཱ་བོ་དྷི་ནང་ལ་ལོ་མང་པོ་ཞིག་དེ་ནས་ཁོང་ལ་རོགས་མཛད་དོ། དེའི་སྟེང་ནས་ལོ་བཞི་ལྔ་ཞིག་ང་ལ་དེ་ནས་ང་ད་ཨི་ཀོ་གའིཌ་དེ་ནས་ཊེ་ནིང་སལ་པིན་པ་ཁོང་ན་ལ་དེ་བོ་ཉག་ཚང་མ་ཕུ་གུ་ཤོར་དོ་ཀར་གིལ་ལ་སལ་ཤར་གོལ་ལ་སལ་བ་གི་ཡུལ་ལྗོངས་མང་པོ་ན་སལ། དེ་དུས་ནས་ཕར་ལ་ང་ད་དེ་ནས་ཁོང་མཉམ་པོ་ཨ་ཟུག་པོ་ཞལ་ཁྲེལ་པོ་སོང་ཡང་ཁོང་ནས་ཚོགས་གཙོའི་སྐོར་ལ་དེ་ནས་ཧ་གོ་ཅེས་སི་མ་ཊའིམ་མང་པོ་ཞིག་ཐོབ། ཀ་པི་རྣམ་རྒྱལ་མཉམ་པོ་མང་པོ་ཞིག་འདུག་སོན། དེ་ནས་ལྡི་ལི་ནང་ལ་བེ་རན་ཟེར་མཁན་ཅིག་དེ་ནས་ཁོང་ཡང་རྒྱ་གར་ནང་ལ་ལ་ཅོ་མཁན་ཅིག་འདུག་ཁོང་མཉམ་པོ་མང་པོ་འདུག་སོན། ལྡི་ལི་ནང་ལ་དེ་ནས་ཁོང་ནས་དེ་ནས་སོ་སའི་ཊི་སི་མ་ལས་མང་པོ་ཅོ་དེ་རོ་ང་སོང་པིན། ཀ་རུ་ཁེ་ན་དེ་ལྡི་ལི་ནང་ལ་དེ་ནས་ང་དང་ཉལ་བ་ཅན་ནས་མི་གུན་ལ་དེ་ནས་ཕྲུ་གུ་གུན་ལ་དེ་ནས་ཡོན་ཏན་ནས་ཕངས་ཏེ་འགྲོ་དེ་གུན་ལ་ལག་ལེན་ལས་མ་ལ་ཅེ་ལབ་ཅེ་ཚན་པོ་དང་ཅེ་ཡང་ཏུ་ཨ་ཟུག་ཅིག་མང་པོ་ཅོ་རུག་ཡིན་ནའང་དང་ཀོ་བིཌ་ནང་ལ་དེ་ནས་དེ་ཚང་མ་དེ་ནས་ཙེག་ཤི་ཨ་ཟུག་སོང་ཏོ་ཁོང་ལ་ཡ། ཡིན་ནའང་དེ་ཨི་ཟུག་ཚོགས་པ་ཞིག་ཀ་ཚོགས་པ་དེ་ནས་ང་དང་ཡུལ་ལ་ཡོང་སྟེ་དག་ས་ནོ་ནོ་ཕུན་ཚོགས་ས་ཟེར་མ་ར། ང་དང་ཆོན་ལ་ཐོབ་མཁན་པོ་རིན་མེད་ཅིག་ཐོབ་པ་ལ། དེ་ནས་ཀ་ས་ང་དང་ཡོད་ཤོད་པ་ད། ངས་ཅོ་བསམ་རག་དག་ས་བི་ལེཇ་ཨེ་ཇུ་ཀེ་ཤན་ཀོ་མི་ཊི་ཡོད་དོ། ཡ་དག་ས་ཡི་ནོ་མོ་ལས་གུན་ཡིན་ནོ། ཉེ་ཞ་རང་ཡུལ་ནས་དག་ས་ཕུན་ཚོགས་ནང་པྲིན་སི་པལ་སཱབ་གུན་ལ་བ་ཀེ་ཡི་བའི་ཨིམ་པོར་ཊེནས་པོ་ཧ་གོ་འདུག་ད་ཉེ་ཞའི་ཡུལ་ནང་ལ་དེ་ནས་མི་འགོར་བཞི་ལྔ་དྲུག་ཅིག་གི་ཚོགས་པ་ཅོ་གོ་ཤི་ནོ་བསམ་རག་ཀ་ཚོགས་པ་བས་དེ་ནས་ཡི་བོན་བུ་དི་ཛམ་དང་ཡི་ཅེ་ཡང་མཉམ་པོ་འབྲེལ་བོ་ཤེས་ཡ་ལ། མི་སུ་ཞིག་ཡིན་ན་ང་དང་དེ་ནས་ང་དང་ཧ་མེ་ཤ་ཟེར་མི་དོ་ཏཱ་ལི་དོ་ཧ་ཚེ་པ་ཞིག་ད་ཟེར་མི་དོ། ཅི་ཅི་རེ་ཕྱི་རྒྱལ་ལ་ཡུལ་ལྗོངས་སུ་འདུག་སྟེ་ང་དང་པེ་ནེ་ཁ་ལ་ཡོད་ན། ཅི་ཅི་རེ་ལྡི་ལི་འདུག་སྟེ་ལས་ཅོ་ཡོད་ན། ད་ང་དང་ཡུལ་ནས་ཡུལ་ལས་ཕ་མ་འོ་ན་མ་འོང་ན། ཡུལ་ལས་དེ་ནས་རེ་སི་པོན་སི་བལ་མི་འོ་ན་མ་ཡོང་ན། དེ་ནས་དེ་འོ་ལ་འཇུ་འོ་མ་ཞེས་མ་ཟེར་ན། དེ་ནས་མི་སེམས་ཆགས་ནོ། དེའི་ཚེ་ཁེ་ནང་ལ་དེ་རིང་ཉེ་ཞའི་ཕྲུ་གུ་ཡིན་ནོ། མདང་ང་ལ་ཡང་ཅིག་ཕྲུ་གུ་ཀྱག་ཡོང་ཤེས་ཅན་ནི་ལོ་10པྲོ་ཇེཀ་ཡིན་ནོ་ཡིན་ན་ལོ་10ནང་ལ་ངས་བསམ་རག་ཡུལ་ལྗོངས་སུ་ཚང་མའི་ཚ་བོ་ཚ་མོ་ཕྲུ་གུ་ཅི་ཅིག་མ་ན་ཅི་ཅིག་དེ་ཨེ་ཀ་ནས་ཕའི་ད་ནན་ཅེས་ཡིན་ནོ་བསམ་རག་དེ་པའི་ཁེ་ན་ངས་ཡུལ་ཁེ་ན་སིརཕ་དེ་རིང་ཕྲུ་གུ་ནང་ཕྲུ་གུའི་ཕ་མ་གཅིག་པོ་མ་གཏོགས་ལ་ཡུལ་ལྗོངས་ན་ཡོད་མཁན་ཚང་མ་ཤོད་དགོས་ཤེས་ནོ་བསམ་རག་ཧ་མེ་ཤ། ད་ཀི་ཨ་རུ་དོ་ཀ་ནས་མི་བོ་ལ་དེའོ་པ་དེ་སེན་བ་ང་ཞི་ཅོས་མཁན་པའི་ཀ་མ་རན་ཏེ་ཡུལ་ན་ཕན་ཐོགས་འདུག་ཡུལ་མི་བོ་ལ་དེའོ་བེ་ལུ་འདུག་ཡུལ་མི་ལ་དེའོ་ཀ་དར་འདུག་ཟེར་མཁན་པའི་ཁེ་ན་ཧ་གོ་གོས་ནོ་ཡ་ལ། ཤོད་པའི་དག་ས་ཡི་ཊིའུ་ཤན་པའི་ཁེ་ན་ལ་དྭགས་ཝིན་ཊར་ཊིའུ་ཤན་ལོ་10ལོ་3སོང་ཀྱག་ཨེར་ཆེན་ཆ་ཆེན་ནོག་ད་ནང་མོ་ག་ལ་ན་དྲུག་པའང་ཆེན་ནོག་དེ་ནས་བདུན་པ་བརྒྱད་པ་12པ་ཚུགས་པ་ཁོ་ན་སར་ཆེན་བྱུང་ནོག་ཤོད་ད། ཤོད་པའི་10་ས་ལེ་ཟུག་པྲོ་ཇེཀ་ཅིག་ག་དེ་ང་དང་ཡུལ་ལ་ཐོབ་སྟེ་ན་ཡིན་ཡུལ་ལྗོངས་དྲུག་ཀ་ཚང་མའི་ནང་སོ་དེ་ཆེན་ནོག་བསམ་རག་དེ་ཕ་མ་ན་ལ་དང་པོ་ད། ཨེ་སྟིང་ནས་ཧོ་སག་ད་ཡང་ཡུལ་ལྗོངས་སྤངས་པའི་ན་དེ་ནས་ཨེ་པྲོ་ཇེཀ་པོ་འགྲོ་ལེན་ནོག་ཡ། ཡིན་ནའང་ལོ་10འི་རིང་ལ་ངའི་བསམ་པའི་ནང་ལ་མ་ནས་ལག་མང་པོ་ཞིག་གི་དེ་ནས་འགྲོ་སོང་ན་མཉམ་པོ་ང་དང་ཡུལ་ན་དེ་ནས་ཨེ་ཡོན་ཏན་སིར་ཀ་ཐོབ་ཆོད་ནོག་གཉིས་པ། ང་དང་ལ་དྭགས་པོ་ཁེ་ན་དགུན་དུས་ན་ཟླ་གསུམ་ང་དང་ཚང་མ་ཆོ་ཊི་ཆ་ནོག་དེ་དུས་ན་ང་དེ་ཕྲུ་གུ་མང་པོ་ཞིག་དེ་ནས་མང་པོ་ཞིག་ཕྲུ་གུ་ཁྱུད་མཁན་ཚང་མ་ཁྱེར་ཚར་ཀྱག་ལྡི་ལི་ཁྱེར་ཀྱག་ལེ་ཁྱེར་ཀྱག་ཇམ་མུ་ཁྱེར་ཀྱག་ཨ་བ་མ་ཤིབ་ཅོ་སོང་ཀྱག་སིརཕ་ཕྲུ་གུ་ཡོན་ཏན་མེད། ལེ་ཀིན་དེ་མ་སོང་མཁན་ཕྲུ་གུ་ལ་ལྡི་ལི་ཚད། དག་ས་ང་ལ་ཕུན་ཚོགས་ཟེར་མ་ར། ཨི་ཙམ་ཞིག་དེ་ཨེ་ན་འདུག་སེ་མི་དོ། དག་ས་ང་དང་དེ་ཁོ་ན་ཨེཌ་ཝན་སི་ཨེ་མེ་ཌམ་ཚང་མ་ཟླ་གཅིག་གཉིས་ཤིག་ང་ལ་ལྡི་ལི་ན་ཁྱེར་ཏེ་ང་དང་ཀེ་ཇི་ཝལ་གོ་ཝར་མེན་ཊ་ནི་མོ་ཌེལ་བོ་ཁྱེར་ན་ཀེ་ཇི་ཝལ་གོ་ཝར་མེན་ཊ་ནི་མོ་ཌེལ་བོ་ཨེ་ཇུ་ཀེ་ཤན་ནང་ལ་མ་དྲག་པོ་སུ་ཀུལ་རྒྱལ་ལ་བིལ་ཌིང་རྒྱལ་ལ་ལབ་ཅེས་སི་ཏ་རི་ཀ་རྒྱལ་ལ་ཡོད་ཀྱག་ཞུ་ནོག་པ་ལ། དེ་མོ་ཌེལ་བོ་ཁྱེར་ན་རྩ་བ་ལ་དེ་ནི་ཨེ་མེ་ཌམ་ཚང་མ་ཟངས་དཀར་དང་གངས་ལྗོངས་ཚང་མས་དེ་ནི་ཀོ་མུ་ནི་ཊི་ཨེ་སིས་ཊེན་ཊ་ཊི་ཅར་ཚང་མ་ལྡི་ལི་ཁྱེར་ཏེ་ཁོང་ལ་དེ་ནི་ཨེགས་པོ་ཇར་ཊུར་བཏང་ཀྱག་ཨེགས་པོ་ཇར་ཊེ་ནིང་བཏང་ཀྱག་དག་སའི་ཊེ་ནིང་བོ་ཁྱེར་ན་གཞན་དང་མི་འདྲ་བའི་ཨ་ཟུག་ཁྱེར་ནོག་ཧེ། བ་ཀི་ ཊིའུ་ཤན་སལ་ཁན་གུན་ལ་ང་ཏང་རང་ངི་ཏེ་ནེ་ཀ་ལཱས་ན་ཅི་ལབ་ཁན་བོ་ཁེ་ན་ཏེ་ན་རི་པིཊ་ཆ་ཀྱག། ཏེ་ན་སི་ལེ་བས་བོ་ཀམ་པི་ལིཊ་ཆ་ཀྱག། དག་ས་ཁོང་ནི་གུན་ལ་ཞུ་མི་ར་ཨ་བ་ཨ་མ་ཁ་ཅིག་ལ་ཏེ་བོ་ཨ་ཟུག་ཆ་རུག་ལོ་ཀི་སུ་ཀུལ་ན་སོ་སོ་ལབ་ཐུབ་ཡོ་རང་སོ་སོ་ལབ་ཐུབ་ཕའི་ད་མི་དུག་ཟེར་ཁན་ཅིག་མ་ཐན་ཏེ་ཕའི་ད་ཀྱག། དག་ས་ཅི་ཏོང་པྲོབ་ལེམ་ནི་ཁོང་ནི་ཨ་ཉམ་པོ་ཀོན་ཊེཀ་ཡོད་ཀྱག་ཤོད་ར། སྐྱོད་པ་སང་ནི་ཨེ་ཊིའུ་ཤན་བོ་ཁེ་ན་ཏེ་ཙམ་ཁག་ཅན་ནོག་སམ་ར། ངས་ད་ངོ་ལ་ཟངས་དཀར་ལ་ང་ཨ་ཡོང་ཉིས་ཀ་སོང་པིན། སྐྱོད་པའི་ཏེ་ན་ཏེ་ནེ་ཕ་མ་དང་ཏེ་རང་ཏེ་མི་ཡོད་ན་ཏེ་ན་ཀོན་སེབ་ཅིག་འདུག་པ་ཡ། ཕྲུ་གུ་སུ་ཡོད་ན་ཏེ་བ་ཨ་བ་ཨ་མ་མ་ནི་ཨེ་ཊིའུ་ཤན་ཨ་ཟུག་པོ་ན་ཨེ་དག་ས་ཨེ་གོ་ཟུག་སི་ཊན་ཌར་ཏེ་ན་མ་ཆ་ན་འགྲིག་ཀྱག་ཟེར་ཁན་ཙོགས་ཤིག། ངས་ཟེར་ཡུལ་ལ་འགོ་པ་ཡིན་འགྲོ་པན་ཅ་ཡིན་འགྲོ་སར་པན་ཅ་ཡིན་འགྲོ་མི་མང་ངི་འདམས་ཁན་བོ་ཏེ་ཐབས་སེ་ཡོང་དགོས། བ་ཀི་ཕ་མ་འོ་ལ་ཡོངས་ཏེ་བ་སུས་ཅི་ཟེར་དུག་ག་ཟུག་ཟེར་དུག་ཟེར་ག་ཁོ་ཅི་ན་ང་ཏང་ནོ་ལེཇ་ཅི་ནོག་པ་ཅི་ན་ཅིག་ན་ལོ་བ་ནོག་པ་ལ་ཏེ་ཚང་མ་ཡོངས་བཏང་ན་འགྲིག་ག་པ་སྟ། ཝོན་བུ་དི་ཛམ་བོ་ཅི་ནོག། ཧ་ནུ་རན་མུ་མེན་བོ་ཅི་ནོག། ཀོ་རི་ཡ་ཡོད་ཀྱག་ཀ་ཀོ་རི་ཡ་ཡོད་ཀྱག་ཅེ་ཅོས་ཏེ་ནོག། བ་ཏེ་ན་ང་ཏང་ལ་དྭགས་སི་བེ་རག་བོད་ཁར་བུ་བེ་རག་ཁོང་ཏེ་ནི་ཏེ་པྲེ་སི་ཌེན་ཊ་རག་ཏེ་ཐུ་རུ་ཏེ་ནི་ང་ཏང་ཨི་སིས་ཊམ་བོ་ཚང་མ་ཨི་ཀ་ལེབས་ཏེ་ནོག་ཟེར་ཁན་ཅིག་ཧ་གོ་ན་འགྲིག་ཀྱག་པ། སྐྱོད་པ་ཏེ་པི་ཀ་ན་ང་ཏང་བེ་ཀ་ད་ཨ་ཡུལ་ལ་ཀ་ན་ཏེ་ནི་ཨ་ཟུག་མ་ཅོ་ལ་ཀ་དར་མེད་ཁན་མ་ཅོ་ལ་ཡུལ་ལ་མ་ཟེར་ནི་སི་བ་སལ་གོ་ཤི་ནོག་སམ་རག་ལ། ཡོང་ཅེས་ཅན་ནི་བེ་ནི་ང་ཏང་ཡོན་ཏན་བོ། ཡོན་ཏན་མེད་ན་ནི་ཅང་ཉེ་ཞ་མ་ནེ་ཅི་གོ་ས་ཐོབ་ན། ཡོན་ཏན་མེད་ན་ཏེ་མི་ལ་ས་ཕོ་ཀེ་ཤན་དང་ཏེ་མི་ལ་ཏེ་ནི་ཏེ་དག་ས་དགེ་རྒན་ཅིག་ན་ལབ་རྒྱུ་མེད་ན་སུ་ཀུལ་ལ་ཆ་ཁོ་ཚི་ནོག། སུ་ཀུལ་ལ་ཆ་ན་ཁོ་པ་རེ་ཤན་ཡོང་ནོག། ཏེ་ན་ཙོགས་སེ་ཌོག་ཊར་ཅིག་ན་སྨན་བཏང་རྒྱུ་མེད་ན་ཌོག་ཊར་རི་པྲོ་ཕེ་ཤན་བོ་ནན་ཏེ་ཁོ་པ་རེ་ཤན་ཡོད་ཀྱག། ཡོན་ཏན་བོ་ཨི་ཙམ་ཁག་ཅན་ཡིན་ཚུགས། ཏེ་ཕི་ཁེ་ན་དག་ས་རྒྱ་གར་རི་ནིའུ་ཨེ་ཇུ་ཀེ་ཤན་པོ་ལི་སི། འཇིག་རྟེན་དང་མཉམ་པོ་འཇིག་རྟེན་ནི་ཏེ་ནི་ཡོན་ཏན་ཚིར་ཁན་ཁ་ཚོགས་ཆ་རུག། ཏེ་ཚིར་ཁན་ནི་པོ་ཆ་ཆ་སུ་ང་ཏང་ནིའུ་ཨེ་ཇུ་ཀེ་ཤན་པོ་ལི་སི་ཨེ་ཌོབ་ཅོས་ཏེ་ནོག། ཏེ་ཚིར་ཁན་ནང་ལ་ང་ཞ་ན་ནིང་ཏེ་ནི་ཨ་ཧ་མད་ཨ་བཱད་ནང་ལ་ལེབ། རྒྱ་གར་གང་པེ་ཨེ་ཇུ་ཀེ་ཤན་མི་ནིས་ཊར་གུན་འདུག། ལ་དྭགས་ནི་ཏེ་ནི་ལེ་ནི་ཌེ་པུ་ཊི་སི་སི་ནང་ཀར་གིལ་ནི་ང་ཀ་ལ་ཛད་ད་ལ། སྐྱོད་པེ་ཏེ་དུས་ནང་ལ་རྒྱ་གར་ནང་ལ་ཏེ་ནི་ཡོན་ཏན་ཚིར་ཁན་ཁ་ཚོགས་བདེ་མོ་ཅོ་ཅན། ཡོན་ཏན་ཚིར་ཁན་འོ་ན་ཅི་འགྱུར་བ་ཁྱོང་དགོས་ཤེས་ཏེ་ཚང་མའི་ཀ་ཏེ་ནི་ཞག་གསུམ་བཞི་ཞིག་གི་ཏེ་ནི་བགྲོ་གླེང་ཆ། ཏེ་ཀ་ཏེ་ནི་ང་ཏང་ཌི་བེཊ་ཆ་རུག། ཏེ་ནི་ང་ཏང་ཨའི་ཌི་ཡ་ཤེར་ཆ་རུག་ག་ལ། ཏེ་ནང་ལ་འོ་ཏེ་ན་ཞུ་རུག། སིརཕ་ཀི་ཏབ་སིར་ཅེས་དང་འབྲི་ཅེས། 10 པའི་ནང་90% ཡོང་། 12 པའི་ནང་90% ཡོང་སོང་སེ་འདི་ཡིན་ས་ལོ་མང་པོའི་སྔོན་ལ་ཁོང་ནི་ཏེ་ནི་འོ་ཏེ་ན་ཨ་ཟུག་པོ་ཁྱེར་ཏེ་ནོ་ཀི་རི་ཐོབ་ས་ནོག་པ། ཨི་ཙམ་པར་སེན་ཊེཇ་འདུག་ཟེར་ཏེ། ད་དག་ས་ཉེ་ཞ་ཞིག་དག་ས་ཡུ་ནི་ཝར་སི་ཊི་ནང་ཀོ་ལེཇ་ནང་ཨེཌ་མི་ཤན་ལེན་ཅེས་ཕི་12 པའི་ནང་90% ཡོད་ནང་100% ཡོད་ནང་ཡང་ཨེག་ཛམ་ཅིག་བཏང་དགོས་ནོག། ཨེཌ་མི་ཤན་ལེན་ཅེས་ཕི། ཏེ་ནང་ལ་ཨིན་ན་90% ཡོང་ན་ཨ་ནི་ཨེཌ་མི་ཤན་ཐོབ་མི་འདུག་ཟེར་ནོག། ཅི་ཟེར་ན་ཁོའི་དད་པའི་ནང་ཅང་ཡོད་མེད་པ། བུག་ཀིཤ་ནོ་ལེཇ་ཟེར་ནོག་པ། ར་ཊ་བཏང་སེ་བཏང་སེ་ནམ་བར་ཡོང་ནོག། བེ་ཤག་ཡོང་ནོག་སོང་། སིརཕ་ཏེ་ན་ཀོ་ཤན་བོ་ཡར་ཅོན་ཡར་ཅོན་ཡར་ཅོན་འདུག་ན་པར་སེན་ཊེཇ་ནམ་བར་ཡོང་ནོག། མ་ང་ཏེ་ཀ་ནི་མི་ཞིག་འགྱུར་མེད་ཀྱག། བསམ་པ་ཅན་ནི་མི་ཞིག། བི་ཞན་ཝིས་ཌམ་ཡོད་ཁན་མི་ཞིག་འགྱུར་མེད་ཀྱག་ག་ལ། དད་པའི་ནང་ལ་ཏེ་ཕི་ན་དག་ས་ཏེ་བོ་ཞུ་ནོག། ཡོན་ཏན་དང་མཉམ་པོ་མཉམ་པོ་ཀྲི་ཨེ་ཊི་བི་ཊི་ཡང་མི་འདྲ་མི་འདྲ་སློབ་བཅུག་ས་ནོག། ཤོད་ད། ཕྲུ་གུ་12 པའི་ནང་10 པའི་ནང་ཕེལ་ཆ་ན་སྔན་མ་ཞིག་དག་ས་སྔན་མའི་ཨེ་ཇུ་ཀེ་ཤན་སིས་ཊམ་ལ་ཆ་ན་12 པའི་ནང་ཕེལ་ཆ་ན་ཊི་ཅར་དང་ཨ་ཟུག་ཤེས་གོ་ན་ཡོད་འགྲོ་པ། ན་ཁོ་གོས་ལག་འཁྲུ་ཉན་མེད་ཀྱག། ན་ཁོ་ཁར་ཇི་སྐོལ་ཉན་མེད་ཀྱག། ན་ཁོ་ཞིང་བོ་ཉན་མེད་ཀྱག། ང་ཏི་ཧེ་སབ་ལ། ཏེ་ནེ་ཏེ་ན་ཙོགས་སེ་ཡང་ང་ཏང་མོ་བཱའིལ་ཅོས་བཏང་ཅེས། ཀར་པེན་ཊ་རི་ཅོས་བཏང་ཅེས། པེན་ཊིང་ཅོས་བཏང་ཅེས། རེ་ཌི་ཡོ་ཝེ་ཌི་ཡོ་ཅོས་བཏང་ཅེས། ཊི་བི་ཝི་ཅོས་བཏང་ཅེས། ཏེ་མིན་སོ་ཉན་མེད་ཀྱག་ཡ། ཏེ་དུས་གོ་མེ་ཏེ་ཐུགས་ལ་ཧོངས་སོ་ནོག་གི་ཨན་ཨེམ་པློའི་མེནཊ་རེཊ་མང་པོ་ཆགས། རྒྱ་གར་ན་ཟ་ཁན་བོ་མ་ཀ་མའི་ཅོ་ཁན་བོ་ཉུང་ཡོད་ཀྱག་ཡ། ཏེ་བི་ང་ཏང་རྒྱ་གར་རྒྱལ་ན་མ་ཆ་ནོག་པ། ཅེ་ན་ལྟོས། འཛམ་གླིང་ནང་ལ་ཚང་མའི་ནང་པོ་པུ་ལེ་ཤན་བོ་ཅེ་ན་ནང་རྒྱ་གར་ནང་ཡོད་ཀྱག། ཅེ་ན་དེ་རིང་མ་ནེ་འཛམ་གླིང་བོ་དུན་ཡ་བོ་ཁོའི་ཨ་ཟུག་ནང་ཡོད་ཀྱག། ཅི་ཟེར་ན་ཁོའི་ཊེག་ནོ་ལོ་ཇི་ནང་ཁོའི་མི་གུན་ནི་ལྷད་པ་ནང་མ་ཤ་བོ་ཡོད་ཀྱག། ན་ཀལ་ཅོ་ན་ཨི་ཙམ་ཟ་བར་དཱསྟ་ཅོ་ཀྱག་ཟེར་ནོག་གི། འཇིག་རྟེན་ན་ཡང་ཡུལ་ཅིག་ལ་ཡོད་ཁན་ཙོགས་ཅེ་ན་ན་ཅོ་ཀྱག། མི་མང་པོ་སོང་པ་ནི་ས་སྟེ་ད་དམ་ཁ་ཏེ་བས་དག་ས་ས་མན་ཚང་མ་ཀྱང་ཅེ་ན་ནི་ཡོང་མི་དོ། ཨིན་ནི་ང་ཏང་ཁྲང་ང་ཚང་མ་ཅེ་ན་ནི་ཡོང་སོང་ན་ད། ཅི་ཟེར་ན་ཅེ་ན་མི་གུན་ལ་དད་པ་མ་ཏེ་ཟེར་ཀྱག་པ། ཏེ་ན་ཧེ་སབ་ལ་ང་ཏི་རྒྱ་གར་ལ་ང་ཏང་བི་ཧར་ལ་ཟིགས་ཡུ་པི་ཟིགས་མང་པོ་པོ་པུ་ལེ་ཤན་ཨི་ཙམ་མང་པོ་ནོག་ཡ། ལེ་ཀིན་པོ་པུ་ལེ་ཤན་ན་མེ་ཇོ་རི་ཊི་ཁེ་ན་ང་ཏང་ཁོའི་ནང་ལ་ཨ་ཟུག་མེད་ཀྱག། སི་ཀིལ་མེད་ཀྱག། ལ་ཅོས་བཏང་ཅེས་སེ། ཏེ་པེ་ཁེ་ན་ནིའུ་ཨེ་ཇུ་ཀེ་ཤན་པོ་ལི་སི་ན་འོ་ཏོ་ཨིན་ཟེར་ནོག། སིལ་ཅེས་ས་ཉམ་པོ་ཉམ་པོ། ཀི་ཏབ་ནང་འབྲི་ཅེས་སིལ་ཅེས་ས་ཉམ་པོ་ཉམ་པོ། ཁོ་ལ་ཅིག་ཅིག་ཀམ་པལ་སི་རི་དང་སྔན་མ་ཨེག་ཛམ་བཏང་ཙོགས་སེ་ཅིག་ཅིག་མ་ཉན་དགོས་སོ་ནོག་ཨ་ལ། ཁོའི་ཨོབ་ཤ་ནལ་ཏེ་སབ་ཇེཀ་པོ་ནན་ཅེས་ཨིན་ནོག་ཤོད་ད། ཅའེ་བོ་ཀར་པེན་ཊ་རི་ནན་ཅའེ་བོ། ང་ཏང་ཅི་ཅིག་ལ་ཆོད་ད་ཀི་ཁོ་12 པ་ནང་10 པའི་ནང་ལ་ཌྲོབ་ཨའུཊ་ཆ་ན་སུ་ཀུལ་ཀོན་ཊི་ནིའུ་ཅོ་མ་ཉན་ན་ཅི་ཏེ་ནེ་ཏེ་ཁོ་ཁོ་རང་ཅབ་ཏེ་ནང་ལ་ཏེ་ནེ་པྲོ་ཕེ་ཤ་ནལ་ལི་ཨ་ཟུག་ཏེ་ནང་ལ་ཆ་ཅེས་ཙམ་གོར་མེན་ནི་བསམ་པ་བཏང་ཀྱག་ཤོད་ད། ཁྱོད་པེ་ཏེ་ཟེར་ཁེ་ནང་ལ་ང་ཏང་ཕྲུ་གུ་ཚང་མ་ལ་ཡོན་ཏན་བཏང་དགོས། ད་དག་ས་ཨི་ཙམ་ཞིག་ཏུ་ང་ཏང་ཚང་མ་ཧ་གོ་དུ་ནོག། ཕྲུ་གུ་སུ་ཀུལ་ལ་མ་བཏང་སྐན་ཅི་ཏེ་ང་ཏི་ཧང་པེ་ནེ་ཅིག་ཅེས་མེད་ཀྱག། སུ་ཅིག་ཡོད་ན་ཧའི་སི་ཀུལ་ལ་བཏང་ནོག་ག་ལ། ཡ་གོར་མེན་སི་ཀུལ་ལ་ཡ་པྲའི་ཝེཊ་སི་ཀུལ་ལ་ག་ཟུག་ཞིག་ལ་བཏང་ནོག། ཨིན་ན་གོར་མེན་སི་ཀུལ་ལ་བཏང་ཁན་གུན་གོར་མེན་སི་ཀུལ་དང་པྲའི་ཝེཊ་སི་ཀུལ་ཉིས་ཀ་ཡོང་དགོས་ཤེས་པོ་མ་ཁག་ཅན་ཆ་རུག། ཅི་ཟེར་ན་ང་ཏང་ཡོན་ཏན་ནི་ནང་ལ་ཡ་ལ་ཅི་ཞིག་ནང་ལ་ཀམ་པི་ཊི་ཤན་ཡོད་ན། འགྲན་བསྡུར་ཡོད་ན་མ་དྲག་པོ་ཡིན་ནོག་པ་ལ། འགྲན་བསྡུར་ན་ལྟོས་ཡོད་དགོས་ཟེར་ནོག་ད་འགྲན་བསྡུར་ཀམ་པི་ཊི་ཤན་ཡོད་དགོས་ཟེར་ནོག་ཡ། མ་གར་ཀམ་པི་ཊི་ཤན་ནེ་གེ་ཊིབ་ནི་ཆ་མ་དགོས། ཅི་ཅིག་བང་བཏང་ན་ལྟོས་ཐན་ཏེ་བོར་མ་དགོས། ཁྱེད་རང་བང་གཏོང་ཡང་པོ་ཨའོ་སང་ང་བང་མ་བང་གཏོང་གཉིས་ཀ་དྲག་པོ་ཆོས་སང་དེ་ནི་དེ་ཀམ་པི་ཊི་ཤན་ཡིན་ནོག་པ། ཤོད་པའི་གོ་མེན་སི་ཀུལ་ན་པྲའི་ཝེཊ་སི་ཀུལ་གཉིས་ཀ་དྲག་པོ་བྱས་ན། ང་ཏང་ཚང་མའི་སི་ཊུ་ཌེན་ཊ་ཕྲུ་གུ་ཚང་མ་དྲག་པོ་ཆ་ཅེས་ནོག་ཤོད་མ་ཤོད། དེ་ཟེར་མཁན་ནང་ལ་དག་ས་ང་ཏང་སི་པྲིང་ཌེལ་པབ་ལིག་སི་ཀུལ་ཨི་བིལ་ཌིང་མི་ནང་ང་ཏང་ཚང་མ་འདུག་སེ་ནོག་ཨེ་སི་ཀུལ་བོ་དེ་ནི་ང་ཏང་ཨེ་བུད་ཀ་ནས་ལོ་10་15འི་ནང་ལ་ཙམ་ཞིག་ཁེ་སི་ཀུལ་ན་ཡར་རྒྱས་སོང་དེ་ཚང་མ་ང་ཞིག་མཐོང་ང་ལ་མ་དྲག་པོ་ཡིན་ནོག་བསམ་ལ་ཀ་མི་གུན་ནི་ཨེ་སི་ཀུལ་བོ་ཕའུན་ཌར་ཀ་མི་གུན་ནི་བསམ་པ་བཏང་སྟེ་ང་ཏི་ཡུལ་ལྗོངས་ནང་ལ་པྲའི་ཝེཊ་སི་ཀུལ་ཅིག་ཡོད་དགོས་སོག་ཟེར་མཁན་ཅིག་གི་ལོ་15་20ཞིག་སྔན་ལ་བསམ་པ་སལ་ཀྱག་ཁོང་ནི་སི་ཀུལ་བོ་བཙུགས་ཀྱག་དེ་སྟིང་ནི། རྒྱལ་བ་རིན་པོ་ཆེ་སྐུ་མདུན་ཕེབས། དེ་སྟིང་ནི་ཉི་ཤི་མེ་ནེ་ཇིང་ཀ་མི་ཊི་ནས་ཡོད་མཁན་ཚང་མ་ཨི་ཙམ་ཇ་ཝན་དག་ས་པྲིན་སི་པལ་སཱབ་ཡིན་ནོག་ང་ཏང་ནོར་བུ་སཱབ་སྔན་མ་ནོ་ཡོད་ཨི་ཙམ་སི་ཀུལ་བོ་ཁྱེར་ན་ཁོང་ནས་དེ་ནི་ནང་ཁང་པའི་སང་ས་བཅོས་ཏེ་སི་ཀུལ་ནང་ལ་ཁོང་ནས་ཀོན་ཊི་བིའུཊ་བཅོས་ཀྱག་དེ་ཕི་ཀ་དེ་རིང་ཉི་ཤི་སི་ཀུལ་བོ་གཟིགས། པྲའི་ཝེཊ་སི་ཀུལ་ལ་ཨ་ཟུག་བཅོས་ན་ཀམ་པེ་རི་ཛན་བཅོས་ན་ངའི་བསམ་པ་རང་ཌིས་ཊིག་ཀར་གིལ་ནང་ལ་ཚང་མ་ན་རྒྱལ་ལ་ཅིག་ཅིག་ག་ལ་one of the best school ཅིག་ང་ཏི་སི་ཀུལ་བོའི་ནང་ལ་ཅ་ཧི་ཨིན་ཕྲ་སི་ཊྲག་ཅར་ཡིན་འགྲོ་ཅ་ཧི་ཡོན་ཏན་ཟེར་ཀ་ཡིན་འགྲོ་སི་ཀུལ་ནི་མང་པོ་ཐོན་ཏེ་དེ་རིང་མ་ནི་ང་ཏང་ཅིག་པྲོ་ཕེ་ཤ་ནལ་ཨ་ཟུག་ནང་ལ་མང་པོ་ཞིག་སིལ་ཏེ་ཡོད་དོ་ནོག་ཤོད་པ། དེ་རིང་ངི་སྐབས་པེ་ཀ་དེ་རིང་སང་ང་ན་ནིང་ང་ཡོངས་ཀྱག་གཞི་ནས་ང་ཡོངས་པན་ང་ཏི་ན་ཝོན་བུ་དི་ཛམ་ཨི་ཊུ་ཤན་པོ་སི་ཊར་ཊ་ཅོག་ལ་ང་ཞེ་ཡ་ཡོང་ཅེས་དོན་དག་ཁོ་ན་པོ་ད་ན་ཡིན་པིན་ཀི་ཨ་རུ་ཕྱི་རྒྱལ་ལ་ཡོད་ཁན་མི་གུན་ལ་མེ་སེཇ་བཏང་ཅེས་ཁོང་གུན་ལ་ཐུགས་རྗེ་ཆེ་ཞུ་ཅེས་ས་ལ་ཉི་ཤི་ལས་ཅོ་ཁན་པོ་ཁྱེད་རང་ཌིས་ཊིག་ནང་ལ་ཡོད་ཁན་ནི་ཀོན་སལ་ལ་དེ་ཨོན་ཅུར། ཀོན་སལ་ལ་ཉི་ཤི་ཀ་མ་ཐན་ཏེ་གྲེ་ཊ་ཕུལ་འདུག་ཟེར་ཁན་པོ་ཁྱེད་རང་མེ་སེཇ་སལ་ཅེས་པའི་ང་ཞེ་ཡ་ཡོངས་ཏེ་ན་ལ་ད་ཀི་ཡོང་ཅེས་ཆེ་ན་དེ་ན་ཁོང་ནི་ཡུ་ཁྱེད་རང་མ་ཨེགས་པེན་ཅོས་ཏེ། ད་མི་བོ་ལ་ཀ་དར་མི་འདུག་ཨེ་དྲུག་པོའི་སང་གསུམ་ཅོ་གོས་སོག་མ་ཟེར་ལ་དྲུག་པོ་20ཅོ་གོས་སོག་30ཅོ་གོས་སོག་བསམ་པའི་ཁོང་ལ་སྐད་ཆ་སེ་ནོག་བསམ་ཁན་ཅིག་ཡང་བི་ཌི་ཡོ་ཀོན་ཕ་རེན་སི་བརྒྱུད་དེ་ཀོ་རི་ཡ་ནས་ཡོད་ཁན་ནི་དེ་ནས་ང་ཏང་ཧ་ནུ་རམ་མུ་མེན་ཊ་ནི་ཆེན་མོ་ཌའི་རེག་ཊར་ཡོང་འདུག་ཁོང་ནི་ཌའི་རེག་ཊར་དེ་འོ་ན་མཉམ་པོ་དེ་ནས་མཇལ་འཕྲད་སོང་། ཁོང་ནང་དེ་ནས་ཝོན་བུ་དི་ཛམ་མེ་དེ་ནས་མ་ཨ་ཟུག་ཞིག་འདུག་དེ་ནས་ཁོང་ནི་ཆེན་མོ་དེ་ནས་ཁོང་ནི་པྲེ་སི་ཌེན་ཊ་སེ་ཀྲེ་ཊ་རི་དེ་ཚང་མ་མཉམ་པོ་དེ་ནས་ང་ཞིག་ལ་དྭགས་སི་ང་ཏང་ལ་དྭགས་སི་སྐབས་བཅོས་ཏེ་ཚབ་བཅོས་ཏེ་ང་ཏང་ཌིས་ཊིག་ཀར་གིལ་ལི་ཁ་སྐར་ཡུལ་ལྗོངས་ཚང་མའི་ཚབ་བཅོས་ཏེ་ང་ཞིག་ཐུགས་རྗེ་ཆེ་ཁོང་ལ་བར་བར་ཞུས་པ་ན་ལ། ཞུ་བ་དེ་ནས་ངའི་སིར་ཀ་བ་དེ་ནས་ཁོང་ངི་ན་ཀ་རི་ཀོར་ཌིང་ཅོ་རྒྱ་ཁོང་ན་སྟ་རྒྱ་ཁོང་ཤི་ནས་ས་ཆ་སང་ཡིན་ནོག་མེ་ཌམ་ཚང་མས་དེ་ནས་ཁོང་གལ་ཆེ་སི་ནོག་ཤོད་པ་དེ་ནས་ངའི་སིར་ཀ་ན་དེ་ནས་ང་ཏང་LHDC ཀར་གིལ་ལི་ཕྱོགས་ནས་ང་ཞེ་སིར་ལོ་ཇིས་ཊིག་སཔོར་ཊ་ཅིག་ཁོང་གུན་ལ་གལ་ཏེ་སྐད་ཊུ་ཤན་དེ་རིང་ད་ཉི་ཅང་སུ་ཀུལ་ལི་བིལ་ཌིང་སལ་ནོག་པ། ཁོ་རེ་གོ་མེན་སུ་ཀུལ་ལི་བིལ་ཌིང་ཅིག་སལ་དགོས་ཤེས་ན་དེ་ནས་གོ་མེན་ཆོ་ནས་དེ་པྲོ་ཝའིཌ་ཅོ་ཅེས་ཤིག་ཁོང་གུན་ལ་དེ་ནས་ནམ་ཞིག་དེ་ནས་ཡུ་ཁྱེད་ན་ལི་གལ་ཏ་རི་ཀེ་ཀ་ཧོ་སག་ཏ་NGO ཞིག་གི་ལ་ཅོ་ཅེས་པོ་ཁྱེད་ན་ཁོང་ལ་པར་མི་ཤན་མེད་ལ་ཅོ་ཉན་ན་མེད་ན། དེ་དུས་ནང་ལ་དེ་ནས་ཌིས་ཊིག་ཨེཌ་མི་ནི་སི་ཊྲེ་ཤན་དང་ཧིལ་ཀའུན་སིལ་ལ་ཕྱོགས་ནས་ཁོང་གུན་ལ་ཌིས་ཊིག་ཀར་གིལ་ནང་ལ་ཡུ་ཙོགས་ཤིག་གངས་ལྗོངས་ཚང་མའི་ནང་ཧྲུལ་ན་འགྲིག་ཟེར་ཁན་ཅིག་ང་ཞིག་དེ་ནས་MOU སའིན་ང་ཞིག་ཨ་ཟུག་ཅོས་ཏེ་ལོ་ཁ་ཅིག་ང་ལ་ལ་ཀ་ཀ་རུ་ཌིས་ཊིག་ཀར་གིལ་ལི་ཀ་ཡིན་ཅིག་ལ་སོང་སྟེ་ཉི་ཤི་མ་ནི་ཡུ་ཙོགས་སེ་རྒྱ་ལ་ལ་ཞིག་ཅོ་ན་དེ་ནས་ཧིལ་ཀའུན་སིལ་ཉི་ཤི་བར་པུར་ཉི་ཤི་རྒྱབ་ནི་ཉི་ཤི་སཔོར་ཊ་ཡིན་ཟེར་ཏེ་དེའོ་མ་ཚད་པ་ལ་ས་ཀ་ཇ་བིས་སྐུ་མདུན་ན་ཞུ་རག་ཀ་ཟུག་ཤིག་དེ་ནས་ང་ཞིག་ཁ་ནས་དེ་ནས་རོགས་དགོས་ཤེས་དོ། ཧིལ་ཀའུན་སིལ་ཁ་ནས་རོགས་དགོས་ཤེས་དོ། ཅའི་བོ་ཡར་རྒྱས་སི་ཚེར་ཁ་ན་ཡིན་འགྲོ། དེ་རིང་ཚུགས་པ་དེ་ནས་ང་ཞིག་མ་མང་པོ་ཞིག་ཌིས་ཊིག་ར་དན་ཁ་དེ་ནས་ཅི་ས་ནར་གུའི་ཐོག་ནས་དེ་ནས་ང་ཏང་ཨ་ཟུག་ཤིག་ཅོ་ནས་ཡོང་སྐྱག་སྐྱོ་ད་ཡུལ་ལྗོངས་ཚང་མའི་ནང་ལ་ཌིས་ཊིག་ནང་ལ་ཡིན་ནང་ད་ང་ཏང་ཌིས་ཊིག་ཀར་གིལ་བོ་ཞུ་ནང་དེ་ལ་ལེ་ཞུ་ནང་UT ཐོབ་སེ་སྟིང་ནས་ང་ཏང་ཚང་མ་ཨི་མི་ཌི་ཡེཊ་ཨེག་དམ་དག་ས་ཅི་ཚང་མ་པུ་ར་སོང་བཏང་ཆེ་ཆེ་མེད་ཀྱག་ཡུ་ནས་ལུས་ཤེས་སེ་ནོག་ང་ཏང་མི་རབས་ནས་མི་རབས་ཙམ་ཞིག་ང་ཏང་འཇིག་རྟེན་ཀ་འདུག་གིན་དེ་དེ་ཚུགས་པ་ང་ཏང་ཡར་རྒྱས་སི་ཚེར་ཀ་ཚང་མ་ཚར་ཆ་ཆེ་ཞིག་ཡོན་ཏན་ནི་ཚེར་ཀ་ཚང་མ་ངོམ་ཆ་ཆེ་ཞིག་ནི་མ་ནི་མེད་ཀྱག་ཡ་ཚེར་ཀ་འགྲུལ་ལ་འདུག་ཆ་ཞིག་ནོག་ཨ་ལ། ཤོད་པ་དེ་རིང་ངི་སྐབས་ལ་ཉི་ཅང་ཕ་མ་ལང་གེ་སི་ཊུ་ཌེན་ཊ་ལང་གེ་ལ་བཀྲ་ཤིས་བདེ་ལེགས་ཞུ། ཉི་ཅང་དེ་ནས་ཁྱོན་ལ་དེ་ནས་ང་ཏང་ཧ་ནུ་རམ་མུ་མེན་ཊ་དང་ཝོན་བུ་དི་ཛམ་ཨི་ཊུ་ཤན་སྐབས་པོ་སལ་ཏེ་ནོག་ཨི་ཀ་སྐྱོད་ཁན་ཉི་ཅི་མཁས་པ་ལང་གེ་ཙམ་ཞིག་དེ་ནས་ཟིམ་མ་རི་ཤ་ཁ་སེ་ཀ་སྐྱོད་དེ་པོ་ཉ་ཚང་མ་བཀྲ་ཤིས་བདེ་ལེགས་ཞུ། ཕྱིན་ཆད་ན་ཉི་ཅི་ཡུ་ཙོགས་ལ་མ་སཔོར་ཊ་མཛད་ཞུ། ད་ཀི་ང་ཏང་ཡུལ་ནང་ལ་དངོས་གྲུབ་དང་ཨ་ཟུག་ཡོང་ཆ་སེ་ནོག་ཞུ། ཤོད་པ། མཉམ་པོ་མཉམ་པོ་དེ་ནས་ང་ཏང་སི་པྲིང་ཌེལ་པབ་ལིག་སི་ཀུལ་ལི་དེ་ནས་ཙམ་ཞིག་མེ་ནེཇ་མེན་ཊ་ན་བཞུགས་ཁན་ཡོད་དོ། སི་ཊཱཕ་ཡོད་དོ། སི་ཊུ་ཌེན་ཊ་ཡོད་དོ། ཁོང་ཚང་མ་བཀྲ་ཤིས་བདེ་ལེགས་ཞུ། སི་ཀུལ་ལ་དེ་ནས་སི་པོན་སར་ཅོ་ཁན་ང་ཏང་ཕྱི་རྒྱལ་པ་ཡོད་དོ། ང་ཏང་རང་མི་ཡོད་དོ། དེ་ཚང་མ་ལ་ང་ཡི་ཕྱོགས་ནས་དེ་ནས་མ་ཧྲན་ཏེ་ཐུགས་རྗེ་ཆེ་ནང་བཀྲ་ཤིས་བདེ་ལེགས་ཞུ། ཅི་ཟེར་ན་ཡོན་ཏན་ནི་ཚེར་ཀའི་ནང་ལ་ཨི་ཙམ་ཞིག་རྒྱལ་ལ་དག་ས་ཚུགས་པ་ཅ་ཏོ་ནོག་བ་ཀི་ང་ཏང་ཟམ་པ་ལམ་དེ་ཚང་མ་ང་ཏང་འགྲུབ་པ་ཡིན་ནོག་དེ་ཚང་མ་ང་ཏང་དག་ས་ཅོ་ནས་ལོ་གཉིས་ནང་འགྲུབ་པ་ནོག་ཡོན་ཏན་ནི་ཚེར་ཀ་ཁྱེད་ན་མ་འོངས་པའི་ཇེ་ནེ་རེ་ཤན་གཅིག་ནང་མ་ནས་ང་ཏང་ཐོག་མ་ནོག་ཅོ་ནོག་སོང་། ལོ་10ཞིག་དེ་ནས་དེ་ཕྲུ་གུ་མི་འདྲ་མི་འདྲ་ཅོས་ཏེ་དེ་ཊི་ཅར་གུན་ནི་ཁོ་རང་ཡིན། ཨ་བ་ཨ་མའི་སང་ཚ་དེ་ནས་དེ་ཊི་ཅར་གུན་ལ་སེམས་ཚ་རེ་ཀྱག་ཊི་ཅར་གུན་ནི་ཉི་མ་ལབ་པ་ནོག་པ་ལ། ཐོ་རེ་ཚུགས་པ་དེའོ་མ་ཅོ་ན་དེ་བས་ཚར་ཀ་ཨ་བ་ཨ་མ་ཁ་མེད་ཀྱག་ང་ཏང་ཌའི་རེཀ་མེད་ཀྱག་ཁོང་ནི་ཌའི་རེཀ་ཡིན་ནོག་པ། ཁོང་ནི་ཐོ་རེ་ཚུགས་པ་ལྟ་ནོག་ཕྲུ་གུ་ཉན་ཏོ་མ་ཉན་ཏོ། ང་ཏི་ས་ཊེན་ཤན་མ་ཊི་ཅར་ལ་ཀྱག་ད་དང་དེ་རིང་CBSE ཅོས་ཏེ་ཡིན་ཞུ་ནོག་སི་ཊུ་ཌེན་ཊ་ས་མ་ཊི་ཅར་སིལ་དགོས་སུ་ཏེ་ནོག་ད། སྔན་མ་ཡང་སིས་ཊམ་ཅིག་ནང་འགྲུལ་ཀྱག་པ། དག་ས་ཡང་སིས་ཊམ་ཅིག་ལབ་དགོས་ཤོག་པ། སན་པོ་ཚ་རེ་སི་ཊུ་ཌེན་ཊ་ས་མ་ཊི་ཅར་སིལ་དགོས་ཤེས་ཟེར་ཏེ་ཊའིམ་ཅོག་ཟེར་ནོག་སྐྱོད་མ་སྐྱོད་ཤོག་པ། ཊི་ཅར་གུན་ཀ་ཙམ་ཞིག་ཚ་ན་རག་ཙམ་ཞིག་ཁག་རག་ཟེར་ཀ་མོ་ང་ཏང་ཚང་མས་ཏོ་རེ་ལ་ཤ་གོ་ས་ལ། ཤོད་པའི་ཀོ་མུ་ནི་ཊི་ཊི་ཅར་ཚང་ཀོ་ཁོང་པ་ཚང་ཀ་དེ་རིང་སང་ང་ཏང་ཊུ་ཤན་མི་དེ་རིང་ཤུར་སོང་སྟེ་ནོག་ ཁོང་ཊིའུ་ཤན་པོ་དེ་ནི་ས་ད་ཅིག་ང་ལ་སོང་ཀྱག་ལྡི་ལི་སོང་སྟེ་ལབ་སྟེ་མི་འདྲ་མི་འདྲ་གངས་ལྗོངས་ཚང་མ་སོང་ན་ང་ཏང་ཁོ་རང་གྲོངས་འདུག་གྲོངས་འདུག་བསམ་སྟེ་མེད་དེ་མེད་སོང་ནོག་པ། ཁོང་ལ་དེ་དུས་ནང་ལ་ཙམ་ཞིག་ཚར་ཀྱག་ད་ང་ཅག་ཚང་ཁོ་ཨི་བོན་བུ་དི་ཛམ་དང་ཨི་ཚང་མ་ཨི་ཙམ་ཞིག་ཨ་ཟུག་ཅིག་ལྡི་ལི་ཁྱོངས། ད་ང་ཞི་ན་ཡོད་མཁན་ཡོན་ཏན་པོ་ཁེ་ན་ཨི་ཕྲུ་གུ་ཁ་བག་ག་ཟོ་ཉན་བསམ་མཁན་པོ་ཁོང་ལ་ཅག་ལ་སུ་མི་ཞིག་ན་ཙམ་ཞིག་ཡོན་ཏན་ཡིན་ན། ཁོའི་ཀླད་པ་དང་ཁོའི་ཅང་ཁོ་ན་ཙམ་པོ་ན་དེ་ན་ནོག་ས་མན་དར་ཙོགས་ཤིག་ན་དེ་ནོག་ནམ་ཚུགས་པ་དེ་ཁེ་ན་གཞན་མ་མི་བབ། དེ་པེ་ཁེ་ན་ང་ཏང་བླ་མ་རིན་པོ་ཆེ་གུན་ན་བཀའ་ཆོས་སལ་ནོག་དེ་བཀའ་ཆོས་པོ་ང་ཏང་ཚང་མ་ཉན་ནི་ནོག་མཁས་པ་ཚང་མས་བཀའ་སློབ་སལ་ནོག་དེ་ཚང་མ་ང་ཏང་ཉན་ནི་ནོག་ཤོད་པ་དེ་ཚང་མ་ང་ཏང་ཨམ་ཆི་ཞིག་ཡིན་འགྲོ་སྤོན་ཞིག་ཡིན་འགྲོ་ཅི་ཞིག་ཡིན་ན་ཁོ་ཁོ་རང་ཡོན་ཏན་པོ་གཞན་མ་ཕན་ཐོགས་ན་དེ་སང་རྒྱལ་ལ་འཇིག་རྟེན་ན་ཅང་མེད་དེ་ནོག་ལ། ཤོད་པ་ཡང་ཚང་མ་ཊི་ཅར་ཚང་ཀ་ལ་མ་བཀྲ་ཤིས་བདེ་ལེགས་ཡིན་ནོག་ཡང་ཚང་ཨེ་སྐབས་པོ་ཐོག་ཏུ་ནོག་ཡང་ང་ཡོད་མཁན་ནི་ནོ་ལེཇ་པོ་ཁེ་ན་ཡོན་ཏན་པོ་ཁེ་ན་ཨེ་ཕྲུ་གུ་ཟླ་གཅིག་ན་35 ཡར་མ་ན་ཨེ་ཊའིམ་གི་ནང་ལ་དེ་ནི་དག་ས་ཚུགས་པ་ཉི་ཤི་ཨ་ཟུག་ཅོས་ཀྱག་ཉི་ཤི་ནང་ལ་ཙམ་ཞིག་དེ་ནི་ཅི། དེ་ནས་ལྡི་ལི་ནས་སོང་སྟེ་ཙམ་ཞིག་དེ་ནི་ཅི་ཡོན་ཏན་ནི་ཕྱི་རྒྱལ་ནང་ལ་དག་ས་ཚུགས་པ་དེ་ནི་ཨབ་ཌེཊ་ཅོས་ཏེ་ཏོ་དེ་ཚང་མ་ཕབ་ཅེས་ཟིན་ཅིག་གོ་ཤིས་མཛད། ཡང་དེ་ནི་ཀའུན་སིལ་ལི་ཕྱོགས་ནས་ཀ་ཇ་བི་ཚུགས་མདུན་ལ་བཀྲ་ཤིས་བདེ་ལེགས་ཡིན་ནོག་གོ་མ་རང་རང་སྐྱོང་ཚོགས་པ་དེ་ནི་ཡང་སོ་མ་བཙུགས་ཏེ་ང་ཅག་ད་ཅིག་ཤི་མ་ཆ་མ་ནོག་ག་ལ། དེ་ནང་ལ་ཉེ་རང་ཀའུན་སི་ལར་ཁོང་ནི་ཤར་སྒོལ་ཀོན་སི་ཊི་ཊུ་ཨན་སི་མི་མང་ངི་དེ་ནི་ང་ཏང་མེན་ཌེཊ་པོ་ཉེ་རང་ཐོབ་སྟེ་ནོག་ཀའོ་རྒྱལ་ཁ་ཐོབ་མཁན་པོ་ཀ་མི་མང་མང་རེ་ཡོད་མཁན་མི་མང་ངི་མེན་ཌེཊ་མི་མང་ངི་དེ་ནི་ཡིད་ཆེས་ཅོས་མཁན་ནི་དེ་ནི་རྟགས་ཡིན་ནོག་ང་མ་རེ་བ་རག་གི་ལོ་ལྔ་ང་ཏང་མཉམ་པོ་ལ་ཤོད་ཅེས་ནོག་ཀའུན་སིལ་ནང་ལ་ཙམ་ཞིག་ང་ཞིག་ག་ནི་ཉེ་རང་དེ་ནི་སཔོར་ཊ་དགོས་ཤོད་དོ་ཙམ་ཞིག་དེ་ནི་ང་མཐོང་ངོམ་དང་དེ་ནི་དེ་ཚིར་ཀའོ་ང་ཏང་ཧ་མེ་ཤ་ཤེར་ཅོས་ནོག་ངེ་སོ་ཀའུན་སི་ལར་སོ་མ་ཡོང་མཁན་ཙམ་ཞིག་ཡོང་དེ་ནི་དོ་ཚང་མ་དེ་ན་ཡོད་ཀི་ང་ཏང་ཚང་མ་གོ་མ་ནེ་ཨ་མ་ནེ་ཤེས་པིན་པ་ལ་ཚིར་ཀའི་ནང་ཤེས་མཁན་ནི་སོ་ཡང་མ་རོག་གཅིག་ན་གཅིག་ལོབས་ཏེ་གཅིག་ན་གཅིག་ཀུ་ལེ་དྲིས་ཏེ་མ་ནེ་ང་ཏང་ཚང་མ་ཀ་རོ་ཨ་ཟུག་ཆ་མ་ནོག་དེ་བས་ཁེ་ན་ང་ཞི་ནང་ལ་ཙམ་ཞིག་ཉམས་མྱོང་ཡོད་དོ་ཙམ་ཞིག་ཀའུན་སིལ་ན་འདུག་སྟེ་ང་ཞི་མཐོང་དེ་ཚང་མ་དེ་ནི་ཁ་སྐར་ཀའུན་སི་ལར་སོ་མ་ཚང་མའི་ཀ་ང་ཞི་ཤེར་ཅོས་ཏེ་ནམ་ཞིག་མི་ཆ་དྲིན་དྲིན་ན་ཊི་ཅར་ལ་ང་ཏང་བིལ་ཀུལ་ཤ་རམ་ཡོང་ངོ་སོ་མ་ནོག་ང་ཏང་སུ་ཞིག་ན་ཅའི་སི་ཊུ་ཌེན་ཊ་ཡིན་ན་ཀོ་ཤན་རྒྱབ་ཏག་ཊི་ཅར་ལ་མི་དྲིས་ཏེ་དེ་ཚོ་པ་ང་ཏང་དེ་ཚང་མ་ཀི་ལི་ཡར་ཆ་མ་ནོག་ག་ལ། ཤོད་པ་ཚང་མ་ཡིན་ན་སི་ཊུ་ཌེན་ཊ་དག་ས་ཆུང་ཤང་ཡོད་ནོག་ཡ་ཅིན་ནང་དེ་ནི་ཨེ་ཚང་མ་ཨེ་བེ་བི་གུན་ཀ་ཟོ་ང་ཏང་ཤེར་ཅོ་ན་དེ་ནི་ཡ་ཊི་ཅར་ལག་པའི་ན་ཡོད་དོ་ནོག་ཤོད་ལ། ཤོད་པ་ཚང་མ་ཕྱི་ནང་ད་དག་ས་ང་ཏང་མ་བདེ་མོ་སོང་ང་ཏང་ཚང་མ་ཨེ་ཀ་འཛོམས་ཤོད་པ་ཚང་མས་དེ་ནི་རང་ལ་སོ་བསམ་འཆར་གུན། ཕུན་ཚོགས་ས་པའི་ཁོ་རང་དེ་ནི་པྲོ་ཕེ་ཤ་ནལ་ཊི་ཅར་ཞིག་ནོག་ཊི་ཅར་སོ་ཁོང་ཨིན་ཇི་ནི་ཡར་ནོག་ཨིན་ཇི་ནི་ཡར་ཊརན་ཊི་ཅར། ཤོད་པ་ས་ན་ཅི་ཧེ་བེས་ད་ང་ཏང་ཏ་རི་ཀའོ་ཁེ་ན་ཡང་གཞན་མ་དང་སྤེས་ཏེ་ཅི་ཅི་བེ་ད་ངའི་སི་ཀིལ་དང་ངའི་ལབ་བཟོ་དང་ངའི་མཐོང་ཚུལ་ཚང་མ་ཨ་ལག་ཅེས་ཀྱག་ག་ལ། ཤོད་པ་ཉེ་རང་མ་ནེ་ཀ་ཟུག་དེ་ནི་གོ་མེན་སི་ཀུལ་ལ་ཀ་ཟུག་ཡོད་དེ་ཚང་མ་སྐོར་ལ་མ་བདེ་མོ་མོལ་ལ་མཛད། བ་ཀི་ཀ་དེ་ནི་མཁས་པ་ཚང་མས་མ་བདེ་མོ་མོལ་ལ་མཛད། སི་པྲིང་ཌེལ་པབ་ལིག་སི་ཀུལ་ལི་པྲིན་སི་པལ་ས་པའི་དེ་ཚང་མ་ནི་ང་ཏང་ཁོང་རང་དེ་ནི་མི་ཚེ་ནང་ལ་དེ་ནི་ཕྲུ་གུ་ཆུང་ན་མཐོང་ཆེན་མོ་མཐོང་ལོ་མང་པོ་ནི་བ་ལ་ཨེ་སི་ཀུལ་ནང་ལ་དེ་ནི་གྱུར་བྱ་ཁྱོང་ཅེས་པའི་ཨེ་ཀོ་མུ་ནི་ཊི་དང་ཨེ་ཡུལ་ལྗོངས་ལ་ང་ཏང་ཤར་སྒོལ་བུ་ལག་ལ་ཕའི་ད་ཆ་ཅེས་པའི་ཉིན་ཞིག་ཚང་མས་མ་ཅོན་ཡོང་ཀྱང་མ་བཀྲ་ཤིས་བདེ་ལེགས་ཡིན་ནོག་ང་ཏང་སུ་ཞིག་ཡིན་ན་ཀོ་མུ་ནི་ཊི་དེ་ནི་ཀོན་ཊི་བིའུཊ་ཅོ་ཉན་ན་ཀོ་མུ་ནི་ཊི་ཕའི་ད་བཏང་ཉན་ན་དེ་སང་ཡང་རྒྱལ་ལ་ང་ཏང་ཆོས་ཞག་དང་མ་ནེ་ཙམ་བརྒྱ་བཏོན་ན་སྟོང་བཏོན་ན་ཡ་རྒྱབ་ཏག་ལག་ལེན་པོ་མེད་ན་རྒྱབ་ཏག་ང་ཏང་པྲེག་ཊི་ཀལ་ཡ་ཟུག་པོ་མེད་ན་དེ་ཁོ་ཅང་ཕའི་ད་མེད་ཀྱག་ཟེར་ངེ་ཡ། དེ་བི་ཁེ་ན་ང་ཏང་ཚང་མའི་ཁག་གི་ནོག་ག་ལ། སུ་ཚང་མའི་སོ་སའི་ཊི་ནེ་ཀོན་ཊི་བིའུ་ཤན་ཅིག་ཅོ་ནེ་ཡོད་དོ་ནོག་མ་འོངས་པའི་སོ་སའི་ཊི་མ་འོངས་པའི་ལུས་སྦྱོང་པོ་བདེ་མོ་ཆ་ཅེས་པའི་ཡོན་ཏན་པོ་ནོག་བས། ཡོན་ཏན་པོ་རྒྱལ་ལ་ཅོ་ན་ཅི་ཚང་མ་ཅིག་ཆ་ནོག་ཡ། ཁོའི་བསམ་ཚུལ་ཁོའི་སྤྱོད་ཚུལ་ཁོའི་ནང་ལ་དེ་ནི་ང་ཏང་དག་ས་ཀ་ཇ་བི་ཞུ་མེད་ལ་ང་ཏང་ཀོ་མུ་ནི་ཊི་གཉིས་ཟེར་ནོག་ཇེ་སེ་ང་རང་པ་དུང་ཀོན་སི་ཊི་ཊུ་ཤན་ཟེར་ནོག་ཀོ་མུ་ནི་ཊི་གཉིས་ཟེར་ནོག་ཀོ་མུ་ནི་ཊི་གཉིས་པོ་བདེ་མོ་ཅོས་ཏེ་ཀུ་ལེ་དེ་ནི་མ་ཚང་མ་སྐྱིད་པོ་དང་མཉམ་པོ་ཁྲིད་དེ་འགྲོ་ཅེས་པོ་ཁེ་ན་མ་མུཤ་ཀིལ་ཅིག་ཡོད་ཀྱག་དེ་ཚེར་ཁེ་ནང་ལ་ང་ཏང་ལི་ཌར་ནང་ལ་དེ་སོགས་སེ་ཐིང་ཀིང་ཡོང་དགོས། མི་མང་ནང་ལ་དེ་སོགས་ཐིང་ཀིང་ཡོང་དགོས། ཡང་དེ་ཐིང་ཀིང་པོ་ཁེ་ན་དེ་སོ་ཅ་པོ་ཁེ་ན་དེ་བསམ་པ་པོ་ཁེ་ན་དེ་ནི་རྒྱལ་ལ་ཆ་ཅེས་པའི་ཚང་མའི་ཁག་ཅན་པོ་ནི་ཡོན་ཏན། ཡོན་ཏན་ཚང་མའི་ནང་རྒྱལ་ལ་ཡོད་ན་ཁོས་ཨེག་དམ་ཇ་ཧིལ་ཙོགས་སེ་ཨེག་དམ་མི་སད་བཏང་ཅེས་ཨེག་དམ་ཅི་ཅི་ཡ་སྐུར་མ་སྐུར་བཏང་ཅེས་ཅི་ཅི་ཡ་མ་ནི་འབར་བཏང་ཅེས་ཅི་ཅི་ཡ་མི་འདྲ་མི་འདྲ་ཅོས་བཏང་ཅེས་བསམ་པ་ཁོས་ད་ལྟ་ན་མ་ནི་ཡོང་མ་ནོག་པ་ལ། ཡོང་མ་ཡོང་ན་སྤྱི་ཚོགས་པོ་རྒྱལ་ལ་སོང་། ནང་པོ་རྒྱལ་ལ་སོང་། ལུང་པ་རྒྱལ་ལ་སོང་། དེ་ཁ་ནི་ང་ཏང་ཚང་མ་ཞིག་གཏོང་ཅེས་དང་མ་ཤེས་ད། དེ་བས་ཁེ་ན་ཡོན་ཏན་ག་མ་ཧྲན་ཏེ་ཁག་སལ་དགོས་ཤེས་ནོག་ཟེར་ཁན་པོ་དེ་ན་ཞུ་ཡིན། ཡང་ཕྱིན་ཆད་ལ་དེ་ནི་ག་ཟུག་ཞིག་སིར་ཀེག་ན་ཡོད་ན་དེ་རིང་ཚུགས་པ་དེ་ནི་ང་ཏང་ཚང་མ་འཛོམས་ཏེ་ཧ་མེ་ཤ་ནམ་ཞིག་ཨོ་ཀེ་ཞན་ཅིག་ཡོད་ན་སི་པྲིང་ཌེལ་པབ་ལིག་སི་ཀུལ་ལི་པྲོ་གྲམ་མང་པོའི་ནང་ཐུག་ཤེས་སི་སྐབས་ཐོབ། ཡུལ་ཚོགས་སི་ཊིའུ་ཤན་ནི་སིར་ཀེག་ནང་ལ་ཉི་ཤི་ཡུལ་ལྗོངས་ན་ཡོང་ཅེས་སི་སྐབས་ཐོབ། ཕྱིན་ཆད་ལ་དེ་ནི་ཀ་ཇ་བི་དུ་ཞུ་ན་ཐོ་རེ་ཀོན་ཀླུ་ཌིང་ཌེ་ཕང་ཤན་རྒྱལ་ལ་དེ་ནི་ང་ཅག་ཡོང་ཅེས་མ་ཆ་ན་ཀ་ཇ་བི་ཚུན་ཚུན་ཁྱོད་ཅེས་ནོག་ཡང་ཨེ་ན་ཚོགས་སིར་ཀེག་ན་ང་ཏང་གཅིག་ན་གཅིག་ཐུག་ག་འདུག་ན་གཅིག་དང་ང་ཏང་གཅིག་ན་གཅིག་ཤེས་ཁན་ཆ་ནོག་གཉིས་པ་ཁེ་ན་དེ་ནི་ང་ཏང་སྐྱིད་སྡུག་གི་སྤེ་ར་ནི་ཡིན་ནོག་ག་ལ། ཤོད་པ་ད་ནི་ཧ་མེ་ཤ་ཨེ་ཁ་ནི་ཕའི་ད་མ་ནི་ཨེ་ཁ་ནི་མ་ནོག་སན་ཡོང་མ་ནོག་ཞུ། ཤོད་པ་ཡང་ལན་གཅིག་དེ་ནི་ང་ཏང་བོན་བུ་དི་ཛམ་དེ་ནི་ཁོང་ཀ་ཇི་ཏ་སྐུ་མདུན་ལ་བཀྲ་ཤིས་བདེ་ལེགས་ཅན་ཐུགས་རྗེ་ཆེ་ཅན། དེ་ནི་ང་ཅག་ཡང་ཨེ་ཀ་སྐབས་ས་དེ་ཡང་མཉམ་པོ་དེ་ནི་ཨིན་ཊེག་ཤན་ཅོ་ཅེས་སྐབས་ས་ཀོ་མུ་ནི་ཊི་ཊི་ཅར་སྐུ་མདུན་ནང་རྡོ་རྗེ་རྣམ་རྒྱལ་དང་བ་ཀི་ཚང་མ་ཀ་བོ་ནི་ཁེ་ན་དེ་རིང་དེ་ནི་ཨེ་པྲོ་གྲམ་བོ་ཅོ་ཅེས་ནང་ལ་རོགས་ས་དོ་དེ་ནི་ཚང་མ་ཧ་མ་ལང་གེས་ལ་བཀྲ་ཤིས་བདེ་ལེགས་ཞུ། ཚང་མ་ལ་ཇུ་ལེ།